ພີ່ນ້ອງ. ສະບາຍດີຕອນເຊົ້າໆ ພີ່ນ້ອງຈ້າ, ຍິນດີຕ້ອນຮັບເຂົ້າສູ່ຊ່ອງບາດເດີພີ່ນ້ອງເດີເນາະ. ຕອນເຊົ້ານີ້ແລ້ວກໍນະຈ້າ ເຫັນບໍ່ນີ້ທຸກຄົນ ອະໄລຍັງໄງນະຈ້າ. ກໍຄືມື້ນີ້ຈ້າ ນັດກັບເພື່ອນໆວ່າຊິມາລົງໜອງບ່າວອາດພີ່ນ້ອງ ເພາະວ່າບໍ່ໄດ້ລົງມາເຫິງແລ້ວ ຢ້ານເຂົາມາລັກສັດໄປກິນເບິດແລ້ວແມ່ນນະພີ່ນ້ອງ ປາໃນໜອງຂ້າພະເຈົ້ານີ້ກໍໄດ້ເນາະ. ກໍເລີຍວ່ານັດກັນມາມື້ນີ້ເນາະ ແລ້ວກໍເລີຍມາຄົວຫອຍວ່າຊັ້ນ. ຕອນນີ້ກໍຄືຂົນເຂົ້າຂົນຂອງລົງມາຕຽມຕ້ອນຮັບເພື່ອນໆ ພີ່ນ້ອງຈ້າເນາະ. ສູ້ຊົນຈ້າ ໂອ້ຍ ກັນເດີພີ່ນ້ອງເດີ ຢາກໜັກຢູ່ໃດ໋ ບໍ່ທັນແລ້ວທັນຕົວດອກພີ່ນ້ອງເອີຍ. ນີ້ກໍເລີ່ມສວຍມາແລ້ວຈ້າ ແຕ່ກໍຍັງບໍ່ທັນໄດ້ຕຽມຕົວແລ້ວພີ່ນ້ອງເອີຍເນາະ. ຖ້າເພື່ອນໆມາເນາະພີ່ນ້ອງ. ເມື່ອຍຊະເຫຼືອເກີນພີ່ນ້ອງຈ້າເນາະ. ຕອນຢູ່ບ້ານ ນ້ຳ 20 ລິດກະແບກໄດ້ຈ້າເນາະ, ແຕ່ຕອນຢູ່ກັບຜູ້ຊາຍ ໄຂບໍ່ໄດ້ ນ້ຳຂວດເທົ່າປາມືໄຂບໍ່ໄດ້ເນາະ. ໂອ້ ໜັກຢູ່ເດີພີ່ນ້ອງ ຂໍອະນຸຍາດປົງກ່ອນເດີພີ່ນ້ອງເດີ. ໄປຕໍ່ ຍັງໄມ່ໝົດເດີຈ້າ ຕໍ່. ອາກາດກໍຊ່າງຮ້ອນອົບອ້າວ ແຕ່ເຊົ້າແຕ່ຊຽວພີ່ນ້ອງ ໂອ້ຍ ອັ່ງເດ້ ໂຄດວ່າຮ້ອນພີ່ນ້ອງ. ອາກາດວັນນີ້ຮ້ອນອົບອ້າວນະຈ້າ ບອກວ່າຝົນຈະຕົກ ຊິຕົກບໍ່ ຫຼືແນວໃດ ລໍຕິດຕາມພີ່ນ້ອງຈ້າເນາະ. ຄືຕອນນີ້ກໍຂົນເຄື່ອງມາ ໃກ້ຊິເບິດແລ້ວແຫຼະພີ່ນ້ອງເອີຍ. ເມື່ອຍເດ້ ແຕ່ກໍຍັງບໍ່ເບິດເທື່ອ ກໍຍັງຊິຂົນຕໍ່ອີກຈ້າເນາະ. ມາກິນປາກັບຈັກໜອງຢູ່ໃສວ່າຊັ້ນ. ມາພີ່ນ້ອງ ຊິພາ ຊິຣີວິວໜອງ ຕອນເຊົ້າ ລີ້ນພັນກັນບໍ່ ຫຼືແນວໃດເນາະ. ກ່ອນຊິຣີວິວໜອງຈ້າ ພາຍ່າງເລາະມາກ່ອນພີ່ນ້ອງຈ້າເນາະ ມາເບິ່ງຜັກກະໂດນ. ເທື່ອວ່າລູກຊາຍຢາກກິນຈົງກິນຈ້ຳປາພີ່ນ້ອງເອີຍ. ມາຫາເບິ່ງຜັກກະໂດນໄວ້ຖ້າລູກຊາຍ ບັນດານ້ອງໆນັ້ນລະພີ່ນ້ອງເອີຍ. ເພາະວ່າຢາກກິນຈ້ຳປາ ກໍເລີຍມາຫາຜັກກະໂດນແຊບ ຜັກກະໂດນຫວານ ຜັກກະໂດນນົວ ມາຕ້ອນຮັບເນາະ. ຕອນນີ້ກໍເຖິງແລ້ວຈ້າ ເຫັນບໍ່ທຸກຄົນ ຄືສະພາບໃບຫຽນກາກສາກຢູ່ບໍ່? ຂໍອະນຸຍາດເດີພີ່ນ້ອງເດີ ຢື້ໃຫ້ເບິ່ງຈ້າ ເຫັນບໍ່ນີ້ ໝາກກະໂດນຈ້າ ເຫັນໄໝທຸກຄົນ? ນະຈ້າ ຣີວິວແບບນະຈ້າ ຈິງໃຈທີ່ສຸດ. ມັນຄືສະບາໃບຫຽນຊະພີ່ນ້ອງ ມັນຊິເອົາໄດ້ບໍ່? ທຸກຄົນເຫັນບໍ່? ນີ້ຄືກົກກະໂດນຈ້າ ກົກກະໂດນແຊບພີ່ນ້ອງຈ້າ. ສະມາໃບນ້ອຍ ແຕ່ຂໍອະນຸຍາດເດີພີ່ນ້ອງເດີ ຂໍອະນຸຍາດເກັບຜັກກະໂດນສັກເລັກນ້ອຍເນາະ. ເກັບຜັກກະໂດນຈ້າ ມັນຊິເຖິງບໍ່? ເທົ່ານັ້ນແຫຼະພີ່ນ້ອງເອີຍ ຫາຈັກມີມົດແດງຢູ່ເດ້ເນາະ. ຄືສະມາສູງຊະບໍ? ຄືສະມາສູງຊະພີ່ນ້ອງ. ບໍ່ໄດ້ຈ້າ ຕ້ອງມາຫາເອົາໄມ້ມາຕ່ອຍຢ່າງດີນະຈ້າ ບໍ່ເຖິງໄດ້ສຳເນຍຜັກກະໂດນຈ້າ. ໄປພີ່ນ້ອງ ໄປເບິ່ງໜອງບາດນີ້ ເມື່ອຍເດ້. ໄປຈ້າ ເບິ່ງໜອງ ກ່ອນຊິຮອດໜອງກໍແວ່ອີກກ່ອນເດີພີ່ນ້ອງເດີ. ພາແວ່ອີກແລ້ວຈ້າ ແວ່ເບິ່ງຮັງເຜິ້ງຮ້າງພີ່ນ້ອງ. ຕອນມັນຍັງກະກິນບໍ່ໄດ້ ຕອນມັນຮ້າງກະເອົາບໍ່ໄດ້ ພີ່ນ້ອງ ຢ່າງງ່າຍ. ຮັງບັກໃຫຍ່ໆ ໃຫ້ເອົາບໍ່ໄດ້ພີ່ນ້ອງເອີຍ ອຸກອັງສະລະນັງກະສາມິນະຈ໊ະ. ນີ້ຈ້າ ພີ່ນ້ອງຈ້າ ໂອ້ຍ ເນ່ຍ ພີ່ນ້ອງຈ້າ ລັງຜຶ້ງຈ້າ ຮ້າງ ກິນບໍ່ໄດ້ ເຮັດແນວໃດຊະ ບໍ່ມີຄວາມສາມາດ ເຜິ້ງຂວງຕາເວັນ ໃຜກໍບໍ່ກ້າເອົາ ເພາະວ່າມັນໂຫດຮ້າຍປ່າເຖື່ອນເສຍເຫຼືອເກີນ ພີ່ນ້ອງຈ້າ ເຂົາກໍເລີຍບໍ່ມີໃຜເອົາ ພີ່ນ້ອງເອີຍ ນະ ຂະໜາດຕອນຮ້າງນີ້ກໍຍັງບໍ່ໄດ້ເອົາຈ້າ ເອົາມາເຮັດອັນຫຍັງນະ ເຂົາເອີ້ນ ມາທາຂີ້ສົບຫັ້ນນະ ພີ່ນ້ອງ ນະຈ້າ ຜູ້ເຖົ້າເຂົາມັກທາດອກ ຂີ້ເຜິ້ງ ມາທາຂີ້ສົບຈ້າ ຜູ້ ໃສ່ເບິ່ງ ສູງມະຫາສູງຈ້າ ພີ່ນ້ອງ ຢູ່ທີ່ກົກແຕຈ້າ ພູນ ສູງມະຫາສູງຈ້າ ບໍ່ມີຄວາມສາມາດປານນັ້ນເດີ ແມ່ນຊິໄດ້ຢາກປານນັ້ນເດີ ໄປພີ່ນ້ອງ ໄປເບິ່ງໜອງບາດນີ້ ໄປ ແລ້ວບໍ່ໄດ້ຮອດໜອງຈັກເທື່ອພີ່ນ້ອງເອີຍ ເນາະ ມາຈ້າ ຮອດແລ້ວຈ້າ ນີ້ຄືບ້ານຊົງໂມເດີນຂອງອີນາງກົກກິໄລເອີ ເຮືອນໄກ່ພີ່ນ້ອງ ມາຈ້າ ຂົນຂ້າວຂົນຂອງມາເລີຍເນ່ຍ ສາດເສື່ອອະໄລຍັງໄງກໍວ່າກັນໄປເນາະ ມາຈ້າ ນີ້ໜອງບ່າວອາດພີ່ນ້ອງ ນ້ຳກໍຍັງບໍ່ຫຼາຍດອກຈ້າ ຍັງສ່ຳເນຍແຫຼະ ມາ ຊິມາເລາະເບິ່ງທາງຄັນ ລົມອັນນີ້ກໍໄຄແລ້ວບໍ່ເຮີ້ຍ ອັນນີ້ໂລ ຊິມາຮ້ອນແຕ່ເຊົ້າເປັນໄປບໍ່ໄດ້ເນາະພີ່ນ້ອງ ນ້ຳກໍບໍ່ຫຼາຍພີ່ນ້ອງເອີຍ ເພາະວ່າມັນບົກແຫຼະ ນ້ຳບໍ່ຫຼາຍກໍມັນບົກແລ້ວແຫຼະພີ່ນ້ອງ ເຂົ້າໃຈຕາມກັນ ຫາກຈັກຊິມີປາໃຫ້ກິນຫຼືບໍ່ ເພາະວ່າເຮົາມາຊັອດ ມາລັກຊັອດເອົາຢູ່ເລີຍໆ ຕື່ນເຊົ້າມາແລ້ວຮອຍຕີນເຕັມແຖວແຄມໜອງພີ່ນ້ອງເອີຍ ນີ້ແຫຼະຈ້າ ຍັງສ່ຳເນຍແຫຼະ ນ້ຳໃນໜອງນາບ່າວອາດກໍໄດ້ ໜອງ ນະ ເນຍ ສ່ຳນີ້ແຫຼະພີ່ນ້ອງເອີຍ ຫາຄົວຫົງຄົວຫອຍເນາະ ເພື່ອນໆຍັງບໍ່ທັນໄດ້ມາພີ່ນ້ອງ ໄປ ຊິໄປຫາເອົາຊົງເອົາສຽມ ມາຄົວຫອຍຖ້າ ຄົວຫອຍຖ້າໝູ່ ຖ້າໝູ່ມາກໍພຸ້ນແຫຼະ ບ່າຍພຸ້ນບໍ່ຈັກ ເພື່ອຊິມາ ກະຊ່າງມາຕອນໃດກະມາຈ້າ ເພາະວ່ານັດກັນແລ້ວ ຄົວຫອຍ ຕຶກປາ ມາເຮັດກິນ ສູ່ກັນກິນ ຫາຢູ່ຫາກິນພີ່ນ້ອງເອີຍ ຕາມຄອນເຊັບຂອງທີມງານນັ້ນແຫຼະຈ້າ ຫາຢູ່ຫາກິນ ໄປພີ່ນ້ອງເອີຍ ບໍ່ວ່າຫຼາຍຢາຍຫ່າງເນາະ ເປີດຜູ້ໃໝ່ຄຳວ່າຊິແຮງຫຼາຍ ຊິໄປຫາຄົວຫອຍຖ້າກໍແລ້ວກັນເນາະ. ວ່າຊິໄປຄົວຫອຍຖ້າ ພັດວ່າ ບ່າວເອື້ອວ່າຊິມາແລ້ວ ກໍເລີຍວ່າ ຖ້າຄົວພ້ອມບ່າວເອື້ອກໍແລ້ວກັນພີ່ນ້ອງ ເນາະ ກໍຊິລົງໄປຫາຊື້ນ້ຳຄົງນ້ຳແຂງມາໄວ້ອີກແລ້ວຈ້າ ຍັງບໍ່ໄດ້ແລ້ວບໍ່ໄດ້ທົ່ວ ເພາະວ່າເນາະ ລົງມາຢູ່ຫົວໄຮ່ປາຍນາ ບໍ່ໄດ້ມີສາຍຟືນສາຍໄຟອະໄລຍັງໄງ ໄປຫາຊື້ນ້ຳແຂງ ອາກາດຮ້ອນເອົາມາໃສ່ກະຕິກໄວ້ພີ່ນ້ອງເອີຍ ອາກາດຮ້ອນອົບເອົ້າກະເນາະ ຈະໄດ້ກໍຮັກສາສຸຂະພາບເດີພີ່ນ້ອງເດີເນາະ ໂອ້ຍ ລັງມົດແດງ ທຸກຄົນ ມັນມີມົດແດງຢູ່ນະ ວ່າຊິໄປແຍ່ມົດແດງ ແຮກຖ້າເອື້ອຍສີເຊົາສາກ່ອນພີ່ນ້ອງ ຍັງຊິໄປແຍ່ມາອີກຢູ່ນະຈ້າ ມົດແດງນີ້ຍັງໄມ່ຍອມເດີທຸກຄົນເນາະ ຂຽດນ້ອຍກໍຍັງບໍ່ໄດ້ໄປເຍືອງ ຈັກມື້ຈັ່ງຊິຊວນບັນດາລູກໆໄປກັບແມ່ນາງວົງໂຮງເນາະ ຕອນນີ້ກໍເລີ່ມສວຍ ເລີ່ມອະໄລຍັງໄງເຂົ້າໄປແລ້ວພີ່ນ້ອງເອີຍ ແດດກໍເລີ່ມແກ່ເລີ່ມແຮງມາແລ້ວຈ້າເນາະ ຄືຊົງບໍ່ທັນໄດ້ໃກ້ຊິມາດອກພີ່ນ້ອງເອີຍ ພຸ້ນແຫຼະ ບ່າຍພຸ້ນແຫຼະ ຄຳແມ່ນາງເນາະ ຄຳແມ່ນາງໂຮງໆກັບບັນດານ້ອງໆ ຊິມາກໍຊ່ວງບ່າຍພຸ້ນແຫຼະ ຄືຊົງນັດພຸ້ນແຫຼະ ຕາມເຄີຍຄືວ່ານັ້ນແຫຼະພີ່ນ້ອງເນາະ ພາບເອື້ອນກຳລັງຊິມາຈ້າ ຢູ່ໜອງເຊັ່ນເກົ່າເຊັ່ນເຄີຍພີ່ນ້ອງເອີຍ ໄປພີ່ນ້ອງ ບໍ່ຫຼາຍໃຫຍ່ຫ່າງນະຈ໊ະ ເປີດຜູ້ໃໝ່ ຄຳວ່າບໍ່ຊິແຮງຫຼາຍເນາະພີ່ນ້ອງເນາະ ກໍຊິຂໍເກັບພາບບັນຍາກາດ ຕຽມຂ້າວຕຽມຂອງຕ້ອນຮັບເພື່ອນໆ ແລ້ວກໍນ້ອງໆ ໄວ້ພຽງສ່ຳນີ້ກໍແລ້ວກັນພີ່ນ້ອງ ກໍຊິລົງໄປຫາຊື້ນ້ຳແຂງມາໃສ່ກະຕິກໄວ້ເນາະ ເຄື່ອງທີ່ເຮົາຂົນລົງມາຈ້າ ບໍ່ລຸມພຸມຜົວ ບໍ່ມີຜົວ ແຕ່ມີລູກ ນະຈ໊ະ ບອກໄປແລ້ວ ກໍຊິຂໍເກັບພາບບັນຍາກາດທີ່ຮົ່ມຕົ້ນແຕ້ໄວ້ພຽງສ່ຳນີ້ກໍແລ້ວກັນພີ່ນ້ອງ ຝາກຕິດຕາມຄລິບໜ້າ ກໍແລ້ວກັນເນາະພີ່ນ້ອງ ວ່າເຮົາຊິໄດ້ປາຫຼາຍໜ້ອຍສ່ຳໃດ. ສະບາຍດີ ມຸມກ້ອງເພິ່ນກໍໄດ້. ສະບາຍດີເດີພີ່ນ້ອງເດີ ຈັ່ງໃດກໍຂອບອົກຂອບໃຈຫຼາຍໆເດີ ທີ່ເຂົ້າມາຮັບຊົມຊ່ອງບ່າວອາດເນາະ. ຈັ່ງໃດກໍຝາກກົດໄລ ກົດແຊ ຝາກ Subscribe ຝາກກົດກະດິ່ງກິ້ງໆ ໃຫ້ຊ່ອງບ່າວອາດ ເພື່ອເວລາໂພສຄລິບໃຫ້ມັນໄດ້ແຈ້ງເຕືອນເດີພີ່ນ້ອງເດີ. ຢ່າລືມກົດກະດິ່ງໃຫ້ດ້ວຍນະຈ້າ. ທີ່ສຳຄັນ ຝາກເບິ່ງໂຄສະນາໃຫ້ແດ່ເດີພີ່ນ້ອງເດີເນາະ. ຖ້າວ່າໂຄສະນາໂຕໃດຍາວໂພດກະເລື່ອນຜ່ານໄດ້ພີ່ນ້ອງເອີຍ ກົດຂ້າມໄດ້ຈ້າ ບໍ່ວ່າກັນເນາະ. ໄປແລ້ວພີ່ນ້ອງເອີຍ ຕິດຕາມຄລິບໜ້າຕອນເພື່ອນໆມາກໍແລ້ວກັນຈ້າ. ສະບາຍດີພີ່ນ້ອງ.